ລ່າສຸດ ທົວໄທລົງຢັບ ນາງງາມລາວກັບນາງງາມຂະເໝນສຸມຫົວກັນ ເລົ່າເລື່ອງພະແກ້ວມໍລະກົດ. ນີ້ລະເຂົາເອີ້ນວ່າຢູ່ບໍ່ເປັນ ພວກສູສອງຄົນ. ສະບາຍດີ ສະຫວັດດີຄັບ ທັກທາຍ FC ທຸກທ່ານທີ່ເຂົ້າມາຕິດຕາມຮັບຊົມ. ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທ ກໍປະມານທ່ຽງເຄິ່ງ. ທັກທາຍພີ່ນ້ອງຝັ່ງໄທຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມານຳເດີຄັບພີ່ນ້ອງຄັບ. ລ່າສຸດຂ່າວນີ້ເປັນກະແສ ເລື່ອນໄປທາງໄຫນກໍເຈີ ໃນຕິກຕັອກ ໃນແພລດຟອມ ທຸກແພລດຟອມ ທົວໄທນີ້ຕາມໄປທຸກທີ່ ທັງອັດຄລິບ ທັງດ່າ ທັງວິຈານ. ຜົມຢາກຈະບອກວ່າສົມນ້ຳໜ້າ ຢູ່ດີບໍ່ວ່າດີນະຄັບ. ປະເດັນມັນມາຈາກນາງງາມລາວ ມິສຄອສໂມລາວ ແລ້ວກໍມິສຄອສໂມຂະເໝນ ສອງນາງເພິ່ນໄປໄລຟ໌ສົດ ຖືກນາງງາມຂະເໝນປັ່ນຫົວ ເລົ່າເລື່ອງພະແກ້ວມໍລະກົດ. ນາງງາມຂະເໝນກໍບອກວ່າ ຕົວເອງເນີ້ຍ ປະເທດຂະເໝນເນີ້ຍ ພະແກ້ວມໍລະກົດນີ້ເປັນຂອງຂະເໝນຕົ້ນຕຳລັບ. ຈາກນັ້ນມານີ້ ລາວໄດ້ມາຈາກຂະເໝນ. ຈາກນັ້ນນະຄັບ ໄທສະຫຍາມນີ້ໄປລັກເອົາ ເພິ່ນວ່າ. ບາດນີ້ຄົນໄທກໍໄປຟັງຫຼາຍຄົນເນາະ. ນີ້ແຫຼະເຂົາເອີ້ນວ່າບໍ່ສະຫຼາດ. ຄຳວ່ານາງງາມນີ້ມັນຕ້ອງໄປຫາມິດຕະພາບ ບໍ່ແມ່ນວ່າໄປຫາສັດຕູ ໄປຫາທົວ. ຕອນນີ້ທົວໄທລົງນາງງາມລາວຄົນນີ້ ແຕ່ຕ້ອງຂໍຢ້ຳນະຄັບ FC ທຸກທ່ານ ທົວລາວກໍໄປລົງນາງງາມຄົນນີ້ເຍອະມາກ. ເຂົາບອກວ່າໂງ່ ບໍ່ສະຫຼາດ ໃຊ້ຄວາມຄິດສ່ວນຕົວ. ເຂົາໃຫ້ໄປປະກວດນາງງາມ ໄປເລົ່າເລື່ອງປະຫວັດຕິສາດເລື່ອງພະແກ້ວ. ໂອ້ຍ ຈັກຂ້ອຍຊິວ່າຈັ່ງໃດພີ່ນ້ອງເອີຍ. ຊິເຮັດຄລິບອອກມາຂໍໂທດ ມັນກໍສາຍເກີນໄປ. ອັນນີ້ຢ້ຳນະຄັບທຸກຄົນ ຄົນລາວ 80% ໄປຄອມເມັນດ່າເທີນະ. ນີ້ແຫຼະ ເຂົາໃຫ້ມາປະກວດນາງງາມເດ້ນີ້. ເກີດຫວ່າງຫຼັງໂຄວິດ-19 ນີ້ ຊິມາເລົ່າເລື່ອງປະຫວັດຕິສາດພະແກ້ວມໍລະກົດ. ໂອ້ ກູລະງົງນະຄັບ ຢູ່ບໍ່ເປັນສຸກ. ພະແກ້ວມໍລະກົດນີ້ນະ ຄັນພວກສູຢາກໄດ້ກໍໄປເອົາເດີ ຢູ່ວັດພະແກ້ວ ຢູ່ກຸງທົນບູລີ. ຟ້າວໄປເອົາ ຊິກັບມາໄດ້ບໍ່ ທັງຂະເໝນທັງລາວນັ້ນ. ຂະເໝນນີ້ແຮງຄັກ ເພິ່ນນີ້ຕົ້ນຕຳລັບເລີຍ ເຈົ້າຂອງພະແກ້ວກ່ອນໝູ່ເລີຍແຫຼະ. ຈາກນັ້ນລາວເອົາໄປ ເພິ່ນວ່າ ລາວກໍວ່າ ໄທມາລັກເອົາຕໍ່ ເພິ່ນວ່າ. ເລົ່າກັນໄປຫຼິ້ນເຮືອນນ້ອຍ ສາມຄົນເພິ່ນ. ນີ້ແຫຼະເຂົາເອີ້ນວ່າຄົນເຮົານີ້ ຈັກຊິວ່າສະຫຼາດ ຈັກຊິວ່າໂງ່ ຈັກຊິວ່າຈັ່ງໃດ. ຄົນເຮົານີ້ມັນຕ້ອງແຍກແຍະລະຫວ່າງນາງງາມກັບການເມືອງ ກັບເລື່ອງປະຫວັດຕິສາດ. ຄັນເລົ່າມາແລ້ວມັນເກີດຄວາມຂັດແຍ່ງນີ້ ບໍ່ຕ້ອງໄປເລົ່າ. ເລົ່າຈັ່ງໃດ 80% ນີ້ ທົ່ວໄທນີ້ ທົ່ວໄທນີ້ໄປທຸກໝ່ອງ ທັງຄລິບຂະເໝນ ທັງຄລິບລາວນີ້ ທົ່ວໄທໄປເບິດ 80% ໝາຍເຖິງຄົນໄທນີ້ເສບສື່ສັງຄົມອອນລາຍຫຼາຍກວ່າຂະເໝນກັບລາວເປັນສິບສິບເທົ່າ. ເພາະສະນັ້ນ ບໍ່ວ່າຊິເວົ້າເປັນພາສາອີ່ຫຍັງ ຊຸມື້ນີ້ມັນທັນສະໄໝແລ້ວເດ້. ແລ້ວກໍມີພວກມະນຸດຖ້ຳບາງຄົນກໍຄືກັນເດ້ ບາງຄົນນີ້ກໍບໍ່ແຍກແຍະເດ້ ມະນຸດຖ້ຳລາວນີ້ ເຫັນນາງງາມລາວໄປປະກວດຢູ່ເມືອງໄທນີ້ ໂອ້ຍ ເວົ້າພາສາໄທນີ້ຊິເປັນຊິຕາຍ ເຂົາດີ້ນ ຊັກດີ້ນຊັກງໍ ເຂົາລືມຊາດລືມກຳພືດ. ຊຸມື້ນີ້ເຂົາຈັດປະກວດນາງງາມນີ້ ເຂົາມີລາງວັນນະ Popular Vote ເຂົາກໍຕ້ອງພູດເອົາໃຈເຈົ້າພາບ ປະເທດໄຫນມີພົນລະເມືອງເຍອະມາກທີ່ສຸດ ເຂົາຫວັງຄະແນນ Popular Vote ມັນເປັນທຸລະກິດ. ພວກມະນຸດຖ້ຳໃນລາວນີ້ກໍໂຍງການເມືອງຢ່າງດຽວ. ເກີດເປັນຄົນລາວລຸ້ນໃໝ່ເນີ້ຍ ຕ້ອງສະຫຼາດນ້ອງ ຢ່າຊິໄປຫາທົວລົງຫຼາຍ. ຄົນນາງງາມລາວຄົນກ່ອນໆ ເຂົາມາເມືອງໄທນີ້ ໂອ້ ເຂົາພູດພາສາໄທ ເຂົາໄມ່ໄດ້ສົນໃຈເລື່ອງການເມືອງ ເລື່ອງປະຫວັດຕິສາດ ເຂົາໄມ່ສົນໃຈ. ແຕ່ນີ້ຈັ່ງໃດຈັ່ງວ່າມາເວົ້າເລື່ອງພະແກ້ວມໍລະກົດ ຖືກສະຫຍາມລັກໄປ ເພິ່ນວ່າ. ໂອ້ຍ ຄຣິສຕິນາ ມິສຄອສໂມລາວ ປະກວດສີ່ເທື່ອໄດ້ເດ້ ສາມສີ່ເທື່ອ ບໍ່ປະສົບຜົນສຳເລັດ. ຊຸມື້ນີ້ຄົນລາວບໍ່ໄດ້ເຊຍເພິ່ນເດ້ນີ້ ມາປະກວດນີ້ ເພາະວ່າຫຍັງ ເພິ່ນປະກວດສີ່ເທື່ອແລ້ວ. ຈາກມິສຢູນິເວີສລາວ ມິສຄອສໂມລາວ ໄປເບິດ ບໍ່ໄດ້. ເພາະວ່າຢູ່ໃນລາວນີ້ເຂົາເລີ່ມຄັດຄ້ານນາງງາມເດ້. ເພາະວ່າຫຍັງ? ມັນບໍ່ໄດ້ມີການຄັດກັນແບບວ່າເລືອກເອົາເລີຍນະ ບໍ່ໄດ້ຄັດທົ່ວປະເທດຫັ້ນນະ. ໃນລອບນີ້ເຂົາກໍເລີຍບໍ່ພໍໃຈ. ສັງເກດເວລາເທີໂພສປຸບປຸບປຸບ ຊິມີຄົນລາວໄປຄອມເມັນດ່າ ຈັ່ງໃດກໍຕົກລອບ ຈັ່ງໃດ ຈັ່ງໃດ ຈັ່ງໃດກໍຕົກລອບ ສຸດທ້າຍທົວລົງ. ໂອກາດນີ້ ທີນີ້ມັນກໍຍາກເດ້ບັດນີ້ ມັນໂອກາດນີ້ແຫຼະ ເຂົາເອີ້ນວ່າຖືກຂະເໝນມັນປັ່ນຫົວ. ຂະເໝນຊຸມື້ນີ້ສ່ຳຜີຫົວກຸດຕົວະ ຫາພັກຫາພວກ ຢາກໃຫ້ຄົນລາວໄປຢືນຂ້າງຂະເໝນ. ຄົນລາວເຮົານີ້ຕ້ອງມີສະຕິ ຕ້ອງສະຫຼາດ. ເຮົາໄທລາວເຮົານີ້ຜູກພັນກັນມາສອງປະເທດມາຕັ້ງແຕ່ໃດແລ້ວ. ໄປມາຫາສູ່ກັນ ພາສາ ວັດທະນະທຳ ທຸກຢ່າງເຮົາຄືກັນເບິດ. ຢ່າໄປອ່ອນໃຫ້ຂະເໝນມັນປັ່ນຫົວ. ເກີດເປັນຄົນລາວຢ່າອ່ອນຫຼາຍ ສະຫຼາດນະ. ຄົນສະຫຼາດນີ້ມັນຕ້ອງເອົາຕົວເອງໃຫ້ລອດຢູ່ຕະຫຼອດເວລາ ບໍ່ແມ່ນຫາແຕ່ເລື່ອງບໍ່ເປັນຕາຊິແຕກມາເລົ່າ. ຕອນນີ້ຄົນໄທນີ້ທຳຄລິບອອກມາດ່າໃນຕິກຕັອກ ຂ້ອຍໄປເບິ່ງນີ້ ໂອ້ຍ ເຫັນບັກຫຼາຍໆເດ້. ແຕ່ວ່າຄົນໄທຍັງດີຢ່າງໜຶ່ງນະ ຄົນທີ່ທຳຄລິບອອກມາດ່ານາງງາມລາວຄົນນີ້ ເຂົາແຍກແຍະ ເຂົາບອກວ່າຄົນລາວທຸກຄົນໜ້າຮັກ ຄົນລາວທຸກຄົນໄມ່ເຫັນດ້ວຍກັບເທີ ເພາະເທີມາປະກວດນາງງາມ ໄມ່ໄດ້ໃຫ້ມາເລົ່າເລື່ອງປະຫວັດຕິສາດ. ເຂົາເວົ້າກໍແມ່ນຄວາມເຂົາ. ຂ້ອຍບໍ່ໄດ້ພ້ອມເດ້ ຄົນລາວຄືກັນກໍຊ່າງ ຂ້ອຍບໍ່ໄດ້ພ້ອມ ເພາະມັນຢູ່ບໍ່ເປັນ. ເຮັດຈັ່ງໃດບາດນີ້ ຊິເຂົ້າໄທໄດ້ບໍ່ບາດນີ້? ເຂົາຊິດ່າຫົວຕົວນີ້. ເຂົ້າມາໜອງຄາຍນີ້ ເຂົາກໍຈຳໜ້າໄດ້ແລ້ວ. ຊິມາທາງໃດລະ? ມຸກດາຫານ ອຸບົນ ນະຄອນພະນົມ ບຶງການ ໜອງຄາຍ ມາທາງໃດເຂົາກໍຈຳໄດ້. ເປັນນາງງາມແທນທີ່ຊິວ່າຊິມີສະໝອງ ແລະ ສະຫຼາດ ຢູ່ໃຫ້ເປັນ. ນາງງາມນີ້ຄືມັນຕ້ອງເປັນນາງງາມທີ່ເຂົ້າໄດ້ກັບທຸກກຸ່ມ ໄມ່ວ່າໄທຫຼືລາວ. ທຳຍັງໄງກໍໄດ້ ໜ້າທີ່ຂອງນາງງາມຄືໃຫ້ຄົນທັງສອງປະເທດເນີ້ຍຮັກກັນ ໄມ່ໃຊ່ວ່ານຳສະເໜີເພື່ອສ້າງຄວາມແຕກແຍກ. ອັນນີ້ເຂົາເອີ້ນວ່າບໍ່ແມ່ນນາງງາມ. ນີ້ແຫຼະ ກູຊິໄລ່ໄປຢູ່ຂະເໝນ ເພາະວ່າຖືກນາງງາມຂະເໝນເຂົາປັ່ນຫົວ. ໂອເຄຄັບພີ່ນ້ອງຄັບ ຂອບຄຸນຫຼາຍໆຄັບທີ່ເຂົ້າມາຕິດຕາມຮັບຊົມ. ຝາກກົດແຊ ສະແດງຄວາມຄິດເຫັນກັນເຂົ້າມານຳເດີຄັບພີ່ນ້ອງຄັບ. ສະບາຍດີ ສະຫວັດດີຄັບ.